बे अरे ମୁଁ ସୁଶାନ୍ତ ଭୀରା ପାନ ହବ ସୁଶାନ୍ତ ଭାଇ ହବ ଆଉ ରାଜୁ ତମେ 3 ଜଣ ଆଉ ଆମେ 4 ଜଣ। ସେ କହିଲା ଗାଣ୍ଡରୁ ଛୁଡି ପାରିବାନି ସେ କହିଥିଲା ମାନେ ବନାନି ସୁଶାନ୍ତ ଭାଇ ତ ଏମିତି ମୁଁ ତାକୁ ଯାଇକି ପେନ ମାରିଦେବି। ସୁଶାନ୍ତ ଭାଇ Marked a location. ସୁଶାନ୍ତ ଭାଇ ତ ଏମିତି ମୁଁ ତାକୁ ଯାଇକି ପେନ ମାରିଦେବି। ତମେ ଏଇ ଜାଗାକୁ ପଳାଅ। ମୋ କତିକି ଆସ ଜଣେ ଅଛି ପୁश କରିଦବା। अबे यार धर डॉग किट धर मते रिवाइव दे दे। नाइस नाइस तुमसे ना हो पाएगा। अबे 2 जन नॉक 2 जन अबे सेट 2 जन नॉक। ए गाड़ी स्टार्ट कर। चल चप्पल छूट गया। हम फर्स्ट स्टार्ट हम फर्स्ट गाड़ी चला। Help! ओहो ताकू साला ग्रेनेड करने साला फाटलानी 0 एचपी मते देख मोर खोला आछे। ମୁଁ ଜାଣି ଶୁଣି ମରିଲି ମେଣ୍ଢା 3ଟା ଜିତି ନେଲା। मस्त जोक मारा रे ये हंस रे हलकट हंस The next day. बेटा तुमसे ना हो पाएगा। मजा आया ए नाइस रिवाइव दे आसी की रिवाइव दो ग्रेनेड कर दे। अब आए ना लाइन पे ଜିତିବା ଆମର ଟାର୍ଗେଟ ନଥିଲା ଆମର। ଆଙ୍କ ଟିମ ର ଅଧିକା ମୁଁ ମାରିଥିନି। ମୁଁ ସେଇ ଗଢିଆ ପାଣିକି ମାରୁଥିନି ପଥରକୁ ମାରୁଥିନି ପଟଉଥିନି। ହସି ହସି ତାକୁ ମାରି ପାରିଲି ବେ ଗଡିଆ କୂଳେ କୂଳେ ଯେର ମାଛ ଧରନ୍ତି ସେଇର ଚାଲିଛି ନଈକି ଧୀରେ ସେଟା ମୁଁ ଥିଲେ ଥରେ Bygone!